जहाँ मोर भाग्यर थिला ताहा मो सहित होइछि। एते बड़ दुनिया रे मो झियो राजश्री मुह देखि आज जीवन बंची। हेले मो झियो राजश्री एई समय घरे थाई से गला कुआडे। आलो ए मा राजश्री, आलो ए मा राजश्री। कुआडे से गला एई समय पछपटू एमती आखि बंद करदेले मु कौन तोर स्पर्श जानी पारि माँ। माँ हरि माँ घेना मरा भक्ति भरा भूमिष्ठ खाना उठ रे माँ प्रभु जगतनाथ जगन्नाथ तांकर कृपा दृष्टि तो ऊपर एमती रही थाउ रे माँ। माँ तमे बोधे मते खोजुथिला ना। हरि माँ तू तो जानिछु एते बड़ दुनिया रे तो छड़ा और किए अछि कहलो। ए माँ तमे कौन कहूछ जे देख तमे परा मोर ए दुनिया तम छड़ा मोर हेले के अछि कहला। हेले माँ हाँ मते समस्त पचारुचंती तो बापा कुआडे गला, तो बापा कुआडे गला बोली। अरे माँ हाँ तू एमिति कथा तो मुंडे आनी रे माँ। ठीक समय आसले तू बापा परिचय मु ते निश्चय कहीदेवी रे माँ। सतरे हाँ रे माँ। ए माँ हाँ तमे कहिला बता। हाँ माँ हाँ पिलाटी दिन एते बड़ हेली आपण को केबे किछि मागिनी। हाँ हेले आज गोटे कथा कहबी तमे मानिब ना। कौन रे माँ कहलो। सत कहछ माँ। हाँ तारे सुना मन देई। हाँ रे माँ। स्नेहमयी माता जननी गो मोर हाँ रे माँ। केल्हा जिया मोदे अटई तुमर। हाँ रे माँ। स्नेहमयी माता जननी गो मोर केल्हा जिया मोदे अटई तुमर। स्नेहमयी माता जननी गो मोर केल्हा जिया मोदे अटई तुमर। अनुमति दिया बारे मुक्ति भी थर। स्नेहमयी माता जननी गो मोर केल्हा जिया मोदे अटई तुमर। मन दे सुनछ ना। हाँ रे माँ। सखी तरी घेने दिबिर आनी फुला कथा मूले सिंची देवी पानी।
ସଖୀମାନଙ୍କ ମେଳରେ ସେ ଝରଣା କୂଳକୁ ବୁଲିବାକୁ ଯିବି। ଆଉ କଳସୀରେ ପାଣି ଆଣିଲା ପରେ ତମେ ଯେଉଁ ବଗିଚାରୁ ଫୁଲ ସଂଗ୍ରହ କର ନା, ତା ଫୁଲ ଗଛ ମୂଳରେ ମୁଁ ପାଣି ଦେଇଦେବି ମା। ଆରେ ମା, ତୁ ଏ କ'ଣ କହୁଛୁ? ସେ ନିର୍ଘଞ୍ଚ ଜଙ୍ଗଲରେ ଯୋଉ ଝରଣାଟି ପ୍ରବାହିତ ହେଉଛି, ତୁ ସେଠିକି ଯାଇକି ନୀର ଆଣିବୁ? ନା ନା, ସେ ଜଙ୍ଗଲ ଭିତରେ କେତେ ହିଂସ୍ର ଜନ୍ତୁ ଥିବେ। ତୋର ଯଦି କିଛି ହେଇଯିବ ନା ବାବା ନା, ମୁଁ ତତେ ଅନୁମତି ଦେଇପାରିବିନି ହେଲା। ନା, ତମେ ପରା ଏବେ କହିଥିଲ ଟିକେ ଆଗରୁ ମୋତେ ଯାହା କହିବି ରଖିବ ବୋଲି। ଆରେ ମା, ତୁ ଏମିତି ଜିଦ୍ କରନି। ମୁଁ ଅଳି ଅଳି ଶୁଣା ନାଖି। ନା, ମୁଁ ତମ କଥାରେ ଜମା ଶୁଣିବିନି ମା। ତମେ ପ୍ରଥମେ କୁହ ମୋତେ ଛାଡ଼ିବ କି ନାହିଁ, ମୋତେ ଅନୁମତି ଦେବ କି ନାହିଁ, ନହେଲେ ମୁଁ ତମ ସାଙ୍ଗରେ ଜମା କଥା ହେବିନି। ଯା। ଆରେ ମା, ତୁ ଏମିତି ଅବୁଝାରେ କେମିତି ହବ? ତୁ ଥରେ ମୋର ପଦୁଟ କଥା ଶୁଣିଯାରେ ଧନ। ନା, ମୁଁ ଶୁଣିବିନି କିଛି। ସଜ ଫୁଟା ଫୁଲ କଡ଼ି ମୋ ସୁନା ମଇନା, ହସି ଦେ ତୁ ଧନ ଥରେ ଜମା ତୁରୁ ସନା। ତୁ ମୋର এই জীবন রূপের সামুকা, ততে ছাড়ি দেলি ধনর সবু লাগি পিকা। তু মোর সোনা দুহিতা, তু মোর সোনা দুহিতা, তুই কুড়াহিতা। মো সোনা কণ্ঠেই ততে থিবি মুন্ডেই, মো সোনা কণ্ঠেই ততে থিবি মুন্ডেই। হরে বুঝি যা ধনরে মো ঘর পদুতে কথা। মোর সোনা দুহিতা, ঝরানা এই মুকুতা। মোর সোনা দুহিতা, ঝরানা এই মুকুতা। আরে মা, তু কাহিঁকি এমিতি অবুঝা হଉଛୁ କହିଲୁ? তু মোর জীবনর আলোক শিখা, ততে ছাড়ি দেলে কিছু ন পায়ে দেখা। তু মোর জীবনর আলোক শিখা, ততে ছাড়ি দেলে কিছু ন পায়ে দেখা। হজিছিলে খোঁজি তাতে মু আনি দেবি, ভাঙ্গিছিলে মু আজি জিত গড়ি দেবি। হজিছিলে খোঁজি তাতে মু আনি দেবি, ভাঙ্গিছিলে মু আজি জিত গড়ি দেবি। ମୋ କଥାଟି ଶୁଣ ବୁଝିବୁନି ବନ, ମୋ କଥାଟି ମାନ ବୁଝିବୁନି ବନ। ଥରେ ବୁଝି ଯା ଧନରେ ମୋହର ପଦୁଟେ କଥା। ତୁ ମୋର সোনা দুহিতা, ঝরানা এই মুকুতা। তু মোর সোনা দুহিতা, ঝরানা এই মুকুতা। আরে মা, তু সତରେ କ'ଣ ସେଇ ଜଙ୍ଗଲ ଭିତରେ ଯୋଉ ଝରଣାଟି ଅଛି ସେ ପାଖକୁ ଯିବାକୁ ଏତେ ଇଚ୍ଛା ତୋର? ହଁ ମା। ତୁ ଯେତେବେଳେ ଜିଦ୍ କରିଛୁ ମୁଁ ତତେ ଆଉ କ'ଣ କହିବି? ହେଲେ ଏ ମା, ତୁ ତ ଜାଣିଛୁ ଏଇ ମୋର ଜୀବନରେ ତୁ ହିଁ ମୋର ପୃଥିବୀ ସାମୁକା। ହଁ ମା। ହେଲେ ଏ ମା, ହଁ, ତୁ ଶୀଘ୍ର ଯାଇକି ଶୀଘ୍ର ଫେରି ଆସିଲୁ ଧନ। ଠିକ୍ ଅଛି ମା। ମୁଁ ଏଥର ଶୀଘ୍ର ଯାଇ ତମ କଥା ରଖିକି ସନ୍ଧ୍ୟା ନ ହେବା ପୂର୍ବରୁ ପୁଣି ଥରେ ଫେରି ଆସିବି ତମର ଏଇ ସୁନା ପଞ୍ଜୁରୀ। ରେ ମା, ହଁ। ହେଲେ ସମୟ ଅନେକ ହେଇଯାଇଛି। ମୁଁ ତତେ କିଛି ଖାଇବାକୁ ଦେବି, ଖୁସି ମନରେ ଖାଇବୁ, ତାପରେ ତୁ ସେ ଝରଣା କୂଳକୁ ଯିବୁ। ହଁ ମା, ମୋତେ ଟିକେ ଆଗ ଖାଇବାକୁ ଦିଅ, ତାପରେ ଯାଇକି ମୁଁ ସାଙ୍ଗମାନଙ୍କ ସହିତ ଯିବି। ହଉ ଠିକ ଚାଲ ଅଛି ମା, ଏଥର। ତାହେଲେ ଆମେ ଯିବା। ହଁ ମା।